अरे जाके ए झोलाटा किया रे मो खाइबा थाली रे धुली पकाई देला এইটা গোটাই পাগল और हला পাগল तू सत कहू जाके ए झोलार चलीबा आ भेष अवस्था देखि पागल परि जना पड़ुछ अरे कर भाई आसु भाई कर भाई आसु ए भाई तुम्हें माने समझते मिसी की खेलो खेलू ना और कहलो वो भी तुम्हारे साथ खेलेबी चुप सरा खेलो खेलु छु या को खेलो बोली बाबू छु आके ভাই ए झोला पागलटा या को खेलो बोली बाबू ভাই कौन करिबा या को खेलटा तू खेल लेई दे খেলে भल्लो बाबू रे खेल लेबू जेमिति के पुनर्बार जगह को आसे हां भाई মু খেলো খেলেবি এ পাগল হাই তো তো সুবুদ্ধি নাই मते डाकुचा हां काई की কাইকি तू খেলো খেলিবু खेला हां तुम्हें हां मसाइता हाँ। बाबू खेलो खेलेबी খেলো খেলিবু हाँ। আরে তোতে কবাডি খেলো জোড়া আছি कबड्डी खेला हाँ। बा कबड्डी खेलो खेलीबा খেলিয়া हाँ। ঠিক কেরিবা এই কবাডি খেলো খেলিবা आओ चल खेलिबा ताहले खेलीबा हां कबड्डी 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 चल कबड्डी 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 भाई भाई से चली जाइए भाई से चली जाइए और हला चाकी चली गला सातरे अनुजा जाइए अनुजा पागलटा चली जाइछि যথা শীঘ্র আমি স্থান ছাড়ি চালি যা আস আস আসবো চাকরে অনেক বর্ষ পর আজ মো এই সুন্দরীটাকে পাখরে পাইছি हां भाई पकड़े भाई এই সুন্দরীর গোরা গোরা দেহটা মো দেহরে লাগে हां মো দেহটা সে থেই যাଉଛି রে भाई হ্যাঁ চাকি भाई চাকরে नुआ लोक ঠিক কইছু डरी दिबे भाई হ্যাঁ आस्ते आस्ते হ্যাঁ धीरे धीरे হ্যাঁ চাকি हाउले हाउले भाई হ্যাঁ नले डरी दिबे নিশ্চয় धीरे धीरे আজ সমর ধান गेलो रे আজ সমর সংগাতুড়ি गेलो रे डाको আজ সমর প্রাণ মিত্তড়ি আজ সমর প্রাণ প্রিয় আরে তনুজা আরে কেতে বর্ষ পূর্বে মো কৌপন্য করিଥିଲି ମୁଁ ତୁମକୁ ଆଜି ପାଖରେ ପାଇଛି ତୁମ ପରି ସୁନ୍ଦରୀଟାକୁ ପାଖରେ ପାଇ ଆଜି ମୋ ଜୀବନଟା ଧନ୍ୟ ହେଇଯାଇଛି हां धन्य ସତରେ ସତରେ ତନୁଜା ମୋ ଜୀବନଟା ଧନ୍ୟ ହେଇଯାଇଛି ଆସ ଧନ ମୋ ପାଖକୁ ଆସ ଆସ ଆରେ ତନୁଜା ଆମ ଦୁଇ ଜଣଙ୍କର ବାହାଘର ହବ ବେଶ ଆନନ୍ଦରେ ରଖିବି ତୁମକୁ ସତରେ ବହୁତ ଖୁସିରେ ରଖିବି ଅନେକ ଦାସ ଦାସୀ ତୁମର ସେବା କରିବେ ତୁମର ସେଇ ଗୋରା ଗୋରା ଗାଲ ଯେମିତି ହେଇଛି ନା ମୁଁ ଜମାରୁ ଧୈର୍ଯ୍ୟ ଧରି ପାରୁନି ସେହି ଗୋରା ଗୋରା ଗାଲରେ ଗୋଟାଏ ଚୁମ୍ବନ ଦେବା ପାଇଁ ଇଚ୍ଛା ହେଉଛି भाई ଚାଖି जगह देखी कि चुम्मा दबो ହଁ ओ जगह रे चुम्मा दबो ଠିକ କହିଛୁ जगह देखी कि दियो ଆରେ ଧନ ଆରେ ଓଠଣାଟା ଖୋଲ ସ୍ୱାମୀ ପାଖରେ ସ୍ତ୍ରୀ କ'ଣ ଲାଜ କରେ ଆରେ ଖୋଲ ଧନ ଆରେ ଖୋଲ अरे ये चखी मु तनुजा भाभी कि सला पागलटा को चापुड़ी धरी के कथा कही सारी
ଆଉ ତନୁଜାର ଗୋରା ଗୋରା ଗାଲ ଭାବି ସେ ପାଗଳର ଗାଲରେ ଚୁମ୍ବନ ଦେଇଛି। ଶଳା ଏଠି ଖୁଣ୍ଟ ପରି ଛିଡ଼ା ହେଇଛି ତୋ ଆଖିକୁ ଦେଖାଗଲାନି। ତମେ ତନୁଜାକୁ ଜାବୁଡ଼ିକି ଧରିଥିଲ ତମେ ଖୁମ୍ପୁଥିବ ଆଉ ମୁଁ ଦେଖୁଥିବି ତମେ ଖୁମ୍ପୁଥିବ ଆଉ ମୁଁ ଦେଖୁଥିବି ସେଇଥିପାଇଁ ଏପଟେ ମୁହଁ କଲି ଆଉ ଛିଡ଼ା ହେଇଛି। ଭଲ କରିଛୁ ପାଗଳକୁ ଜାବୁଡ଼ିକି ଧରି ମୁଁ କେମିତି ଜାଣିବି? ଆରେ ମୋର ସ୍ୱାଭିମାନୀ ଭାଇବା ଆଜି ଭଲ କାମଟେ କରିଛୁ। ପାଗଲଟାକୁ ଜାବୁଡ଼ି ଧରି ମୁଁ କେତେ କଥା କହିସାରିଛି। ଆରେ ଶଳା ପାଗଲଟା ପୁଣି ଥରେ ଆସିଯାଇଛି। ଶଳାକୁ କ'ଣ କରିବ କ'ଣ କରିବ? ଏ ଭାଇ ଖେଳଟା ଠିକ ଥିଲା ଯେ ହେଲେ ମତେ ଟିକେ କୁତୁ କୁତୁ ଲାଗେ। ଖେଳଟା ଭଲ ଥିଲା ହେ।